ສະບາຍດີ ສະຫວັດດີ FC ໝົດທຸກຄົນເດີ. ມື້ນີ້ຂໍຕ້ອນຮັບເຂົ້າສູ່ຊ່ອງດີມດາສາວນ້ອຍລ່ອງຊານ. ທຸກຄົນ ມື້ນີ້ນ້ອງດີມມີຄລິບມານຳສະເໜີທຸກຄົນຄ່ະ. ເຊິ່ງນ້ອງດີມໄປເຫັນແລ້ວ ນ້ອງດີມຮູ້ສຶກແບບ ອຸ້ຍ ຕາແພງ ໜ້າຮັກຂະໜາດ. ເຊິ່ງແບບ ມີຄຸນລຸງທ່ານໜຶ່ງເນາະທຸກຄົນ ເພິ່ນໄດ້ລ້ຽງປາດຸກ ເຊິ່ງ ທຸກຄົນ ປາດຸກອະ ແຕ່ຂອງເພິ່ນແບບ ມັນຊິແຕກຕ່າງຈາກຂອງພວກເຮົາທີ່ລ້ຽງອອກໄປແມ່ນບໍ່? ເຊິ່ງແບບ ນ້ອງດີມເບິ່ງແລ້ວແບບໂຄດສະໜິດສະໜົມກັນເລີຍ ແບບສາມາດແບບເຮົາເອົາບ່ວງອະ ບ່ວງຕັກຫົວອາຫານແລ້ວປ້ອນໃສ່ປາກນ້ອງ ແລ້ວນ້ອງແບບມາຫຼິ້ນນຳເຮົາອີກ. ແລ້ວນ້ອງດີມກໍ ຮະ ມັນໄດ້ຂະໜາດນີ້ເລີຍຫວາ? ເພາະວ່ານ້ອງດີມທີ່ເຄີຍລ້ຽງປາດຸກແມ່ນບໍ່? ແມ່ເວີນແຫຼະລ້ຽງ ແຕ່ນ້ອງດີມກໍເຄີຍລ້ຽງນຳ. ມັນກໍ ທຸກຄົນ ປາດຸກນີ້ມັນຊິຢ້ານຄົນເຮົາເດ້ປົກກະຕິນະ ສັນຊາດຕະຍານເນາະ. ແຕ່ອັນທີ່ນ້ອງດີມຈະພາທຸກຄົນໄປເບິ່ງນີ້ແບບບໍ່ຢ້ານຄຸນລຸງເລີຍແມ້ແຕ່ນ້ອຍ ແຖມຊິເກືອຍັງອ້າປາກ ແລ້ວຕັກຫົວອາຫານໃສ່ປາກ ແລ້ວກໍຫຼິ້ນນຳຄຸນລຸງອີກ. ອັນນີ້ນ້ອງດີມກໍບໍ່ຮູ້ເນາະວ່າ ຖ້າແມ່ນຄົນອື່ນເຂົ້າໃກ້ນີ້ ປາໂຕນີ້ຊິເຂົ້າມາຫຼິ້ນເຊັ່ນກັນຄືຄຸນລຸງ ຫຼືວ່າຊິໜີເນາະທຸກຄົນ. ໂອເຄຄ່ະທຸກຄົນ ດຽວຊັ້ນເຮົາໄປເບິ່ງຄວາມໜ້າຮັກຂອງນ້ອງກັນວ່າເປັນຍັງໄງນະຄະ. ນີ້ທຸກຄົນ ປາໂຕນີ້ເລີຍທີ່ນ້ອງດີມວ່າໄປເມື່ອກີ້ວ່າ ເນ່ຍ ເຫັນບໍ່ທຸກຄົນ ກິນຈາກບ່ວງເລີຍອະ. ນັ້ນ ຕາແພງ ຕາແພງ. ອໍ ທຸກຄົນ ແລ້ວນ້ອງດີມໄດ້ຍິນວ່າ ກ່ອນປາໂຕນີ້ແມ່ນບໍ່ ທີ່ເພິ່ນແບບຊິເອົາມາລ້ຽງອະ ເພິ່ນໄດ້ໄປຫາມາ ແລ້ວແບບຈະເອົາມາກິນ. ແມ່ນ ທຸກຄົນ ຊິເອົາມາກິນ ແຕ່ບໍ່ຮູ້ວ່າເພິ່ນຕັດສິນໃຈຈັ່ງໃດເນາະ ກໍເລີຍເອົາມາລ້ຽງໃສ່ໜອງນີ້. ໂອ້ຍ ທຸກຄົນ ລະເບິ່ງແມ້ ໂຄດເຊື່ອງ ແບບເຊື່ອງສຸດໆເລີຍພຸ້ນນະ. ກໍບໍ່ຮູ້ເພິ່ນເອົາມາແຕ່ໂຕນ້ອຍສ່ຳໃດເນາະ ຕອນນີ້ກໍໃຫຍ່ເຕີບ. ທຸກຄົນ ເບິ່ງແມ້ ນີ້ໆໆ ຫຼິ້ນນຳຄຸນລຸງອີກ. ນັ້ນໆໆ ມີການລອຍຂຶ້ນມາໃຫ້ເຮົາຫຼິ້ນ ມາໃຫ້ເຮົາຈັບ. ນັ້ນນະ ປ້ອນ ປ້ອນປານລູກເລີຍ. ທຸກຄົນວ່າຖ້າແມ່ນນ້ອງດີມ ຫຼືວ່າຄົນອື່ນເຂົ້າໄປໃກ້ໜອງນີ້ ປາຊິເຂົ້າມາຫຼິ້ນນຳບໍ່ ຫຼືວ່າຈະຢ້ານແລ້ວກໍໜີ? ປົກກະຕິທຸກຄົນເນາະ ປານີ້ຍິ່ງເປັນປາທີ່ແບບຫາຈາກນ້ຳຈືດ ບໍ່ ຈາກຫ້ວຍຈາກຮ່ອງ ມັນຈະຢ້ານຄົນເຮົາໄປເລີຍ. ແຕ່ອັນນີ້ດູທຸກຄົນ ຂຶ້ນມາຫຼິ້ນນຳ ຂຶ້ນມາໃຫ້ຈັບ ຂຶ້ນມາໃຫ້ຫຍອກ. ປ້າ ທຸກຄົນສາມາດຈັບຂຶ້ນມາໄດ້ແບບນີ້ເລີຍອະ. ທຸກຄົນ ປົກກະຕິບໍ່ ທີ່ແບບຊິເອົາມາລ້ຽງໃຫ້ເຊື່ອງນີ້ ໜ້າຈະເປັນໝາ ແມວ ແບບເປັນສັດໃຫຍ່ໆເນາະ ເປັນໂຕໃຫຍ່ນະ ມັນຈະລ້ຽງເຊື່ອງ ແຕ່ນີ້ແບບເປັນປາທຸກຄົນ. ເຮີ້ຍ ມັນເປັນໄປໄດ້ເຫລອ? ທຸກຄົນວ່າໂຕນັ້ນຈັກໂລນະ? ຝາກແຕ່ນ້ອງດີມລ້ຽງມານະທຸກຄົນເນາະ. ປາຈະບໍ່ໃຫ້ເຮົາຈັບເລີຍ ແບບຊິມາຫຼິ້ນນຳແຮງຍາກ. ແຕ່ອັນນີ້ທັງໃຫ້ຈັບ ທັງປ້ອນໃສ່ປາກ. ທຸກຄົນ ເພິ່ນຊິຈັບເອົາມາແກງ ແຕ່ສຸດທ້າຍມາເປັນໝູ່ກັນໄດ້ໄງກໍໄມ່ຮູ້. ອໍ ທຸກຄົນ ນີ້ໄງ ແບບກ່ອນຈະເອົາມາປ່ອຍແມ່ນບໍ່ ນ້ອງປາໂຕຜອມ ແບບຜອມ ໜ້າຈະຜອມແລ້ວກໍນ້ອຍທຸກຄົນເນາະ ແບບເປັນຕົວຜອມມາກ ພໍ່ເລີຍແບບຈັບເອົາມາປ່ອຍຢູ່ຫຼັງບ້ານ ແລ້ວຢູ່ດີກໍແບບເຊື່ອງຂຶ້ນມາເລີຍ. ໂອ້ຍ ຄືນ້ອງດີມຄືເຄີຍເບິ່ງໜັງອັນໜຶ່ງນີ້ແຫຼະທຸກຄົນ ທີ່ແບບບໍ່ຮູ້ວ່າຊື່ຫຍັງ ທີ່ແບບຕອນແລກອະ ເຮົາຫາປາແມ່ນບໍ່ ມັນເປັນກາຕູນເດັກນ້ອຍ ຫາປາມາແລ້ວປາໂຕນ້ອຍໆ ຕົວນີ້ ແລ້ວປາມັນຂໍຊີວິດນຳເນາະ ແລ້ວທີນີ້ເຈົ້າຂອງກໍປ່ອຍໃຫ້ມັນໄປໃຫຍ່ໄປເຕີບໂຕ ແຕ່ນີ້ແບບມັນໜ້າຈະແຫກເລື່ອງອອກມາ ແລ້ວມັນ ຫຼັງຈາກປາໃຫຍ່ຂຶ້ນແລ້ວມັນກໍໜີ ເພາະມັນບໍ່ຢາກຖືກກິນ. ຕອນນີ້ໜ້າຈະບໍ່ກ້າເອົາມາກິນແລ້ວຕິເນາະ ລ້ຽງຈົນເຊື່ອງຂະໜາດນີ້ລະ. ທຸກຄົນ ຄຸນລຸງເພິ່ນມາເກືອອາຫານ ມາຫຼິ້ນນຳທຸກວັນ. ແຕ່ຕອນແມ່ນ້ອງດີມລ້ຽງ ນ້ອງດີມກໍເກືອໄດ໋ລະ ເປັນຫຍັງມັນຄືບໍ່ສະໜິດນຳນ້ອງດີມແດ່? ເພິ່ນໃຊ້ວິທີໃດທຸກຄົນ? ນ້ອງດີມເຫັນແລ້ວນ້ອງດີມອຶ້ງນີ້ນະ. ຖ້າແບບເປັນສັດໃຫຍ່ ນ້ອງດີມຈະບໍ່ແປກໃຈເລີຍວ່າເປັນຫຍັງມັນເຖິງເຊື່ອງ ເພາະວ່າມັນໜ້າຊິມີວິທີການສອນເນາະ ແບບວິທີການຝຶກ ວິທີການສອນນີ້ນະ. ແຕ່ອັນນີ້ເປັນປາ. ທຸກຄົນກໍເຊື່ອຢູ່ບໍ່ວ່າອັນນີ້ແມ່ນປາແທ້ຫຼື AI? ທຸກຄົນ ອັນນີ້ປາແທ້ຫຼື AI? ຄືວ່າເຊື່ອງຄັກເຊື່ອງແນ່ແທ້. ພຸ້ນນະ ພຸ້ນນະ ເອີຍ ເອົາບ່ວງປ້ອນໃຫ້ກິນວ່າ. ຈາກຕອນແລກຈະເອົາມາແກງກິນ ແຕ່ໂຕມັນນ້ອຍມັນຈ່ອຍໂພດ ແລ້ວເອົາມາປ່ອຍໄວ້ຫຼັງບ້ານ ສູ່ກາຍເປັນເພື່ອນກັນ. ຫຼືວ່າມື້ໜ້າພໍ່ແລ້ວໄປຫາປາມາ ແລ້ວນ້ອງດີມເຫັນໂຕນ້ອຍໆ ນ້ອງດີມລັກເອົາຂອງພໍ່ມາປ່ອຍບໍ? ມາປ່ອຍໃສ່ອ່າງ ບໍ່ມີອ່າງ. ນີ້ທຸກຄົນ ການລຽກແມ່ນເພິ່ນເອົາມືແບບກວກໆໆນ້ຳອະ ກວກໆໆ ແລ້ວປາຊິມາ. ເອີຍ ນີ້ໆໆ ອ້າປາກຖ້າລະ. ເອີຍ ມັນແບບ Amazing ສຸດໆ ທຸກຄົນ ສຸດຍອດ. ຄືແບບຝຶກປາໄດ້ຂະໜາດນີ້ເນຍ. ຖ້າວິທີການລຽກນະ ເພິ່ນຊິເອົາມືຈຸ່ມນ້ຳແລ້ວຟາດແບບປຶບໆໆ ແລ້ວປາຊິມາ. ເອີຍ ທຸກຄົນ ນ້ອງດີມຢາກຫຼິ້ນນຳປາ ນ້ອງດີມຢາກຫຼິ້ນນຳປາໂຕນີ້ ເພາະວ່າປົກກະຕິແມ່ນບໍ່ ຖ້າປາເຮົາຊິຈັບປຶບ ມັນຊິໜີ ຈັບບໍ່ໄດ້ເລີຍ. ແຕ່ນີ້ແບບທັງໃຫ້ຈັບ ໃຫ້ອຸ້ມ ໃຫ້ຫອບ. ທຸກຄົນບໍ່ຢ້ານຫວາ? ໂຕປາບໍ່ຢ້ານຫວາ ວ່າສັກມື້ໜຶ່ງຄົນເຮົາຊິເອົາໄປກິນ? ເອີຍ ມັນເວີ ມັນອັດສະຈັນ ມັນຈັ່ງໃດບໍ່ຮູ້ ເພາະວ່ານ້ອງດີມບໍ່ເຄີຍເຫັນມາກ່ອນ ແບບເຄີຍເຫັນຄົນຫຼິ້ນນຳປານະ ແບບພວກປານ້ອຍໆນະ ສ່ວນຫຼາຍຈະເປັນໂລມາເນາະ ໂລມາມັນຫຼິ້ນ ຫຼິ້ນນັ້ນບໍ່ແປກ ທີ່ແບບເຂົາເຈົ້າມາຝຶກແມ່ນບໍ່ ແຕ່ນີ້ປາດຸກທຸກຄົນ ເປັນປາດຸກເລີຍ. ອອນຊອນຄັກນັ້ນນະ. ທຸກຄົນ ຕັ້ງແຕ່ນ້ອຍຈົນໃຫຍ່ ນ້ອງດີມບໍ່ເຄີຍເຫັນ ບໍ່ເຄີຍເຫັນແບບຄົນທີ່ຈະຝຶກປາ ປາແບບປານ້ອຍໆ ອັນນີ້ແຮ່ງຍິ່ງເປັນປາດຸກແຮ່ງແລ້ວເລີຍທຸກຄົນ ຊິມາຫຼິ້ນມາຫຍັງນີ້ນະ. ຄລິບນີ້ເຮັດໃຫ້ນ້ອງດີມເປີດໂລກຂະໜາດວ່າ ປ້າ ຄົນໄທເພິ່ນຝຶກໄດ້ຂະໜາດນີ້ເລີຍຫວາ ຢູ່ບ່ອນໃດເຮັດບໍ່ໄດ້ ຢູ່ໄທເພິ່ນເຮັດໄດ້. ນີ້ຈະເປັນຄລິບງົວເນາະທຸກຄົນ ກໍເປັນຄລິບທີ່ເຮົາເຫັນມາຫຼາຍໆເນາະ ແບບເປັນສັດໃຫຍ່ທີ່ແບບມາອ້ອນມາຫຍັງເນາະ. ແຕ່ປາຄລິບມື້ກີ້ແມ່ນນ້ອງດີມແບບບໍ່ເຄີຍເຫັນອີ່ຫຼີນີ້. ອັນນີ້ຈະເປັນງົວແຄະບໍ່ເນາະ ເພິ່ນຕິດຄຸນຍາຍແຮງທຸກຄົນ. ເບິ່ງນະ ປູບ່ອນນອນ. ນ້ອງດີມເຄີຍເຫັນຄລິບໜຶ່ງທີ່ແບບໂຕໝູ ເປັນໂຕໝູ ແລ້ວກໍແບບຕິດ ແບບຈັ່ງໃດວະ ເຊິ່ງແບບເພິ່ນເອີ້ນຈັ່ງໃດວະ ຕິດນະ ຕິດກໍສະໜິດກັບເອື້ອຍຄົນໜຶ່ງ ແບບໂຕບັກໃຫຍ່ ປູບ່ອນແບບນີ້ແຫຼະ ແລ້ວກໍນອນນຳກັນ. ຕາແພງເດ້. ວ່າທຸກຄົນນີ້ ໂອ້ ຊອກມຸມແລ້ວກໍນັ່ງທັບຍາຍເລີຍ. ນີ້ ອັນນີ້ເພິ່ນກຳລັງຊອກຍາຍເພິ່ນ ຂາດຍາຍໄມ່ໄດ້. ຄຸນຕາກໍເອົາໄປຊອກຫາຄຸນຍາຍ. ເຮີ້ຍ ທຸກຄົນນະ ຮັກແບບເປັນງົວແຄະ. ໂຕງົວນີ້ນ້ອງດີມບໍ່ຄ່ອຍແປກທີ່ແບບສະໜິດແລ້ວກໍຜູກພັນກັບຄົນເນາະ ແຕ່ທີ່ນ້ອງດີມແປກອະ ມັນຈະເປັນປາໂຕມື້ກີ້ທຸກຄົນ. ນີ້ ຄລິບນີ້ນ້ອງດີມກໍໄດ້ພາພີ່ໆ FC ທຸກຄົນເບິ່ງນຳກັນໄປແຕ່ຕົ້ນຈົນຈົບແລ້ວເນາະ. ແຕ່ກໍຍັງມີອີກຫຼາຍໆແຫຼະ ແຕ່ດຽວນ້ອງດີມໄວ້ຊອກແລ້ວນ້ອງດີມມານຳສະເໜີພີ່ໆອີກເນາະ. ແຕ່ນ້ອງດີມແປກໃຈສຸດໆທຸກຄົນວ່າ ໂຕປາກັບຄົນຄົນໜຶ່ງນະ ຊິສະໜິດກັນໄດ້ ມັນແບບເປັນເລື່ອງແບບຈັ່ງໃດວະ ນ້ອງດີມກໍບໍ່ຮູ້ເດ້. ແຕ່ປົກກະຕິມັນຈະບໍ່ຄ່ອຍເຫັນເນາະ ແຕ່ອັນນີ້ນ້ອງດີມເລື່ອນໄປແລ້ວນ້ອງດີມເຫັນ ນ້ອງດີມກໍ ປ້າ ແມ່ນວ່ານີ້ນະ. ເຊິ່ງຕອນແລກຈາກການຊິເອົາມາແກງກິນ ແຕ່ໂຕນ້ອຍໂພດ ສູ່ການໄປປ່ອຍບໍ່ທາງຫຼັງບ້ານ ແລ້ວກໍກາຍມາເປັນເພື່ອນຊີ້ກັນ ສະໜິດກັນ. ທຸກຄົນ ກໍສຸດຍອດອະ ແບບປະເທດອື່ນນະ ຢູ່ບ່ອນນ້ອງດີມຢູ່ ນ້ອງດີມກໍບໍ່ເຫັນໃຜຫຼິ້ນນຳປາດຸກ ບໍ່ມີໃຜສະໜິດນຳປາດຸກ. ຢູ່ບ່ອນອື່ນນ້ອງດີມກໍບໍ່ເຫັນວ່າເຂົາເຈົ້າຊິເອົາມາຫຼິ້ນ ເອົາມາແບບ ປາດຸກສາມາດໃຫ້ຈັບ ໃຫ້ຫຼິ້ນນຳ ລູບຫົວ ປ້ອນ. ແຕ່ຢູ່ໄທເພິ່ນທຳໄດ້ ຫຼືວ່າເປັນການທີ່ແບບເຮົາແບບເຫັນໜ້າກັນທຸກວັນ. ແຕ່ປາ ທຸກຄົນ ປາຊິເຫັນມຸມມອງຄົນເຮົາຈັ່ງໃດວະ? ຕາກໍຊິແຈ້ງຄືຄົນເຮົາຢູ່ຫວາ? ນັ້ນແຫຼະ. ນ້ອງດີມເຫັນ ນ້ອງດີມກໍຍັງອຶ້ງຢູ່ວ່າ ປ້າ ຫຼືວ່າຄົນໄທອະເປັນຄົນທີ່ຈິດໃຈດີ ແລ້ວແບບສັດອີ່ຫຍັງກໍເຊື່ອຟັງນີ້ຫວາ. ນ້ອງດີມທີ່ເຄີຍລ້ຽງທັງໝາ ແມວ ງົວ ໂຕແບ້ ໂຕປາ ໂຕເປັດ ໂຕໄກ່ ເພາະວ່າທຸກຄົນ ນ້ອງດີມເຄີຍລ້ຽງແບ້ ເພາະວ່າພໍ່ເອົາມາລ້ຽງຕອນນັ້ນ ລະນ້ອງດາດເຄີຍຖືກແບ້ຊົນກົ້ນ. ຄິດຮອດຕອນນັ້ນລະແບບ ໂອ້ ແຕ່ໂຕແບ້ບໍ່ຄ່ອຍເຊື່ອງ ນ້ອງດີມບໍ່ຄ່ອຍເຊື່ອງກັບໂຕແບ້ ເພາະວ່າມັນຈະເຊື່ອງນຳພໍ່ນ້ອງດີມມາກກວ່າ. ຖ້າແບບເຫັນນ້ອງດີມນ້ອງດານີ້ ຈ້ອມແຕ່ຊິຊົນໂລດ. ປາດຸກແມ່ເວີນກໍເຄີຍລ້ຽງ ແລະນ້ອງດີມກໍເຄີຍລ້ຽງນຳແມ່ ກໍບໍ່ເຊື່ອງ. ປົກກະຕິຖ້າແບບ ຖ້າຫົວອາຫານຫວ່ານໄປແລ້ວມັນຄ່ອຍໂດດກິນແມ່ນບໍ່? ແຕ່ຖ້າມືຄົນລົງໄປແລ້ວ ແລ່ນໜີ ວ່າຍໜີເນາະທຸກຄົນເນາະ. ໂອເຄ ທຸກຄົນມີຄວາມຄິດເຫັນຈັ່ງໃດກໍເມັ້ນມາຄຸຍກັນໄດ້ນະຄະ. ແຕ່ນ້ອງດີມແບບເລິກໆໜ້ອຍໜຶ່ງ ນ້ອງດີມຄິດວ່າເປັນຄລິບ AI ແຕ່ກໍໜ້າຈະບໍ່ແມ່ນດອກເນາະ. ເພາະວ່າຊ່ວງນີ້ AI ລະບາດໜັກ ແຕ່ກໍໜ້າຈະບໍ່ແມ່ນດອກ. ໂອເຄທຸກຄົນ ສຳລັບຄລິບນີ້ ດຽວນ້ອງດີມຂໍຕົວລາໄປກ່ອນ. ຝາກພີ່ໆ FC ທຸກຄົນກົດໄລ ກົດແຊ ກົດ Subscribe ໃຫ້ນ້ອງດີມກັນດ້ວຍນະຄະ. ສ່ວນສຳລັບຄລິບນີ້ ສະຫວັດດີນະຄະ ບາຍບາຍ ເຈີກັນຄລິບໜ້ານະຄະ. ທຸກຄົນເມັ້ນມາເບິ່ງດູ ທຸກຄົນວ່າຄລິບ AI ຫຼືວ່າຂອງແທ້.